ܚܙܩܝܐܝܠ ܠܐܟܝܢ ܚܙܩܝܐܝܠ، ܣܕܪܐ ܬܡܝܢܝܐ، ܠܫܢܐ ܣܘܪܝܝܐ، ܟܘܪܣܐ ܩܕܡܝܐ، ܕܪܫܐ ܩܕܡܝܐ. ܕܐܬܚ ܐܝܓܗ موضوع ܕܝܢ ܝܠܗ ܡܛܠ ܡܢܝܢܐ ܘܟܢܘܫܝܐ ܕܫܡܗ̈ܐ. ܡܛܠ ܡܢܝܢܐ ܘܟܢܘܫܝܐ ܕܫܡܗ̈ܐ. ܗܠܒܬ ܡܢܝܢܐ ܟܐ ܡܦܠܐ ܠܬܪܝ، ܐܢ ܡܢܝܢܐ ܒܠܫܢܐ ܣܘܪܝܝܐ ܡܢܝܢܐ ܝܠܗ ܬܪܝ ܢܘܥ̈ܐ. ܘܩܕܡܝܐ ܐܝܬܠܢ ܝܚܕܢܝܐ، ܘܬܪܝ ܐܝܬܠܢ ܣܓܝܐܢܝܐ. ܝܚܕܢܝܐ ܘܣܓܝܐܢܝܐ. ܡܢܝܢܐ ܕܠܫܢܐ ܣܘܪܝܝܐ ܝܠܗ ܬܪܝ ܐܢܘܢ ܡܢܝܢܐ ܕܠܫܢܐ ܣܘܪܝܝܐ. ܝܚܕܢܝܐ ܘܣܓܝܐܢܝܐ. ܝܚܕܢܝܐ ܘܣܓܝܐܢܝܐ. ܡܢܝܢܐ ܕܠܫܢܐ ܣܘܪܝܝܐ ܬܪܝ ܝܢܐ. ܝܠܗ ܝܚܕܢܝܐ، ܥܪܒܝ ܝܡܪܚ ܠܗ مفرد، ܘܣܓܝܐܢܝܐ ܝܡܪܚ ܠܗ جمع. ܬܪܝ ܐܢܘܢ ܡܢܝܢܐ ܕܠܫܢܐ ܣܘܪܝܝܐ ܝܠܗ ܝܚܕܢܝܐ مفرد، ܘܣܓܝܐܢܝܐ ܝܠܗ جمع. ܕܐܬܚ موضوع ܕܝܢ ܟܠ ܓܗܐ ܝܠܗ ܕܐܘܐ. ܝܚܕܢܝܐ مثلا ܐܘܐ مثال ܝܠܗ ܟܬܒܐ. ܟܬܒܐ. ܐܘܐ ܝܠܗ ܚܕ. ܚܕ، ܗܘ ܕܡܘܕܩ ܥܠ ܚܕ ܦܪܨܘܦܐ ܐܘ ܚܕ ܣܥܪܢܐ. ܗܘ ܕܡܘܕܩ ܥܠ ܚܕ ܦܘܠܚܢܐ ܐܘ ܚܕ ܦܪܨܘܦܐ ܐܘ ܚܕ ܣܥܪܢܐ. ܝܠܗ ܝܚܕܢܝܐ، ܗܘ ܕܡܘܕܩ ܥܠ ܚܕ ܦܪܨܘܦܐ ܐܘ ܚܕ ܣܥܪܢܐ. ܕܐܟܝ كلمة ܟܬܒܐ. ܕܐܟܝ كلمة ܟܬܒܐ. ܘܣܓܝܐܢܝܐ ܒܬ ܥܒܕܚ ܠܗ ܦܝܫܐ ܟܬܒ̈ܐ. ܪܒܐ ܟܬܒ̈ܐ ܡܕܥܚ ܠܗ ܚܕ ܘܬܪܝ ܘܬܠܬܐ ܘܠܐ ܐܟ ܒܢ ܕܘܟܢ̈ܐ، ܡܕܥܚ ܠܗ ܡܓܡܥܚ ܠܗ أكثر من ܬܪܝ، ܕܐܡܪܚ ܠܗ ܟܬܒ̈ܐ. ܟܬܒ̈ܐ ܡܐ ܒܬ ܥܒܕܚ ܠܗ؟ ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ، ܘܡܬܒܚ ܣܝܡܐ ܪܫܐ ܕܝܗ، ܐܝ ܣܝܡܐ معناه ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܛܪܒܐ. ܐܢܐ ܬܪܝ ܛܦ̈ܐ ܕܝܕܝܫ كلمة مقابل ܕܚܕܕܐ، ܐܢܐ ܝܡܪܚ ܠܗ ܣܝܡܐ. ܐܢܐ ܝܡܪܚ ܠܗ ܣܝܡܐ، معناه ܕܝܗ ܡܐ ܣܝܡܐ، ܡܐ فائدة ܕܝܗ؟ ܝܥܒܕܝ ܠܗ كلمة ܛܪܒܐ. ܣܓܝܐܢܝܐ ܡܐ معناه ܕܝܗ؟ ܡܘܕܩ ܥܠ ܦܪܨܘܦܐ ܐܘ ܣܥܪܢܐ ܣܓܝܐܐ. ܡܘܕܩ ܥܠ ܦܪܨܘܦܐ ܐܘ ܣܥܪܢܐ ܣܓܝܐܐ. ܕܐܟܝ ܡܐ ܡܢܕܝ؟ ܗܘܠܗ ܟܬܒܐ ܪܒܐ ܐܟܐ، ܕܐܡܪܚ ܠܗ ܟܬܒ̈ܐ. ܟܬܒ̈ܐ. ܣܓܝܐܢܝܐ ܡܐ ܡܢܕܝ ܝܠܗ؟ ܟܐ ܪܡܙ ܥܠ ܪܒܐ ܦܪܨܘܦܐ ܐܘ ܪܒܐ ܦܘܠܚܢܐ. ܐܝܟ كلمة ܟܬܒ̈ܐ. ܡܘܕܩ ܥܠ ܦܪܨܘܦܐ ܐܘ ܣܥܪܢܐ ܣܓܝܐܐ. كلمة ܟܬܒܐ ܦܝܫܠܗ ܟܬܒ̈ܐ. كلمة ܟܬܒܐ ܦܝܫܠܗ ܟܬܒ̈ܐ. ܝܚܕܢܝܐ ܐܡܪܢ تعريف ܡܐ ܡܢܕܝ ܝܠܗ؟ ܝܠܗ ܡܘܕܩ ܥܠ ܦܪܨܘܦܐ ܐܘ ܣܥܪܢܐ ܚܕ. ܐܝܟ ܡܐ ܡܢܕܝ؟ ܚܕ ܟܬܒܐ، ܚܕ ܒܝܬܐ، ܚܕ ܝܠܘܦܐ، ܚܕ ܡܠܟܐ وإلى آخره. ܒܣ ܚܕ. ܒܣ ܛܚܐ ܝܕܥ ܚܕ ܘܒܣ. ܘܠܝܬ ܠܗ ܙܠܡܐ ܘܠܝܬ ܠܗ ܠܐ ܣܝܡܐ. ܕܐܬܚ ܣܓܝܐܢܝܐ ܡܐ ܡܢܕܝ ܝܠܗ؟ ܐܡܪܢ ܗܘ ܡܘܕܩ ܥܠ ܦܪܨܘܦܐ ܐܘ ܣܥܪܢܐ ܣܓܝܐܐ. ܕܐܟܝ ܚܕ ܒܝܬܐ، ܒܝܬܐ. ܚܕ، ܬܪܝܢ ܦܚܠܬܐ، ܬܪܝܢ ܒܝܬ̈ܐ، ܬܠܬܐ ܫܒܪ̈ܐ، ܚܡܫܐ ܝܠܘܦ̈ܐ، وإلى آخره من كلمات. ܐܝܐ ܡܢ ܬܪܝ ܘܥܠܠ ܝܕܥ. ܬܪܝܢ ܒܝܬ̈ܐ، ܬܪܝܢ، ܬܠܬܐ ܝܠܘܦ̈ܐ، ܚܡܫܐ ܫܒܪ̈ܐ وإلى آخره. ܐܝܐ من ناحية ܡܐ ܡܢܕܝ؟ ܝܚܕܢܝܐ مفرد ܘܣܓܝܐܢܝܐ جمع، ܛܚܐ ܘܛܐ ܪܒܐ. ܘܣܓܝܐܢܝܐ ܝܕܥ ܒܐܪܒܥܐ ܙܢܝܐ، ܐܪܒܥܐ أنواع. ܘܩܕܡܝܐ ܝܠܗ ܟܢܘܫܝܐ ܫܠܡܐ. ܟܢܘܫܝܐ ܫܠܡܐ. ܟܢܘܫܝܐ ܫܠܡܐ ܕܐܡܪܚ ܠܗ جمع السالم. جمع السالم. ܟܢܘܫܝܐ ܫܠܡܐ، ܐܘܐ ܩܕܡܝܐ ܣܓܝܐܢܝܐ ܐܡܪܢܝ ܝܕܥ، ܣܓܝܐܢܝܐ ܝܕܥ ܒܐܪܒܥܐ ܙܢܝܢ. ܘܩܕܡܝܐ ܝܠܗ ܟܢܘܫܝܐ ܫܠܡܐ. ܘܡܢܗ ܬܪܝ، ܡܢܗ ܟܢܘܫܝܐ ܫܠܡܐ ܬܪܝ، ܟܐ ܡܩܣܡ ܠܬܪܝ. ܟܐ ܡܩܣܡ ܠܬܪܝ. ܘܩܕܡܝܐ ܟܢܘܫܝܐ ܕܟܪܢܝܐ ܡܘܚܒ̈ܝ ܫܠܡܐ. ܕܟܪܢܝܐ، ܟܢܘܫܝܐ ܕܟܪܢܝܐ ܫܠܡܐ ܘܟܢܘܫܝܐ ܕܟܪܢܝܐ ܢܩܒܬܢܝܐ ܫܠܡܐ. ܕܝܗ ܒܬ ܗܘܐ ܐܚܢܝ ܟܢܘܫܝܐ ܕܟܪܢܝܐ ܫܠܡܐ، ܟܢܘܫܝܐ ܕܟܪܢܐ، ܟܢܘܫܝܐ ܫܠܡܐ ܐܝ ܡܩܣܡ ܠܬܪܝ. ܟܢܘܫܝܐ ܕܟܪܢܝܐ ܫܠܡܐ. ܒܥܪܒܝ ܝܡܪܚ ܠܗ، ܐܘ ܒܣܘܪܕܝ ܝܡܪܚ ܠܗ ܛܪܒܐ ܐܘܪܙܐ. ܘܐܟܐ ܒܬ ܐܡܪܚ ܠܗ ܡܐ ܡܢܕܝ، ܒܥܪܒܝ ܝܡܪܝ ܠܗ جمع مذكر سالم. جمع مذكر سالم ܐܚܢܝ ܝܘܚ ܩܪܝܐ ܒܥܪܒܝ، ܥܕܢܐ ܕܚܙܚ ܐܚܢܝ واو ونون كسرة ܚܘܬܗ ܕܝܗ ܘياء ونون كسرة ܚܘܬܗ ܕܝܗ، ܐܝܐ ܡܐ ܡܢܕܝ ܝܠܗ؟ ܐܝܐ ܝܠܗ إشارة جمع مذكر سالم. ܐܝܐ ܝܠܗ جمع مذكر سالم. ܐܚܢܝ ܒܬ ܗܘܚ ܒܠܫܢܐ ܣܘܪܝܝܐ، ܥܕܢܐ ܕܚܙܐ ܠܢ ܣܝܡ̈ܐ ܘܚܘܬܗ ܕܝܗ ܙܠܡܐ، ܐܝܐ ܒܬ ܗܘܝܐ ܟܢܘܫܝܐ ܕܟܪܢܝܐ ܫܠܡܐ. ܡܘܚܒ̈ܝ، ܥܕܢܐ ܕܚܙܐ ܠܢ ܙܠܡܐ ܘܚܘܬܗ ܕܝܗ، ܣܝܡ̈ܐ ܘܚܘܬܗ ܕܝܗ ܙܠܡܐ، ܐܝܐ ܝܠܗ ܢܝܫܐ ܕܡܐ ܡܢܕܝ؟ ܟܢܘܫܝܐ ܕܟܪܢܝܐ ܫܠܡܐ. ܟܢܘܫܝܐ ܕܟܪܢܝܐ ܫܠܡܐ. ܐܝܬܠܢ كلمة ܣܗܕܐ. كلمة ܣܗܕܐ. كلمة ܣܗܕܐ ܡܘܚܒ̈ܝ. ܣܗܕܐ. ܐܝܬܠܢ ܙܩܦܐ ܘكلمة ܝܠܗ بدون تاء وبدون ياء وبدون ميم ܩܡ ܕܝܗ، ܝܠܗ ܚܕ كلمة ܫܠܡܐ. كلمة ܣܗܕܐ ܝܦܢ ܕܥܒܕܢ ܠܗ ܛܐ ܣܓܝܐܢܝܐ. ܗܪ ܡܐ ܒܬ ܥܒܕܢ؟ ܚܙܝ. ܕܐܟܝ ܓܢܐ ܕܝܗ ܐܝܐ، ܐܟܐ ܒܟܠܢ ܡܪܝ ܥܕܢܐ ܕܥܒܕܢ ܠܗ ܛܐ ܪܒܐ ܐܘܪܙܐ، ܒܬ ܥܒܕܢ ܠܗ ܣܝܡ̈ܐ، ܙܩܦܐ ܦܝܫܐ ܣܝܡ̈ܐ، ܘܙܩܦܐ ܦܝܫܐ ܙܠܡܐ، ܦܝܫܐ ܣܗܕ̈ܐ. ܒܣ ܡܐ ܥܒܕ ܠܢ؟ ܙܩܦܐ ܥܒܝܕܐ ܠܢ ܙܠܡܐ، ܡܬܒ ܠܢ ܣܝܡ̈ܐ، ܐܢܐ ܣܝܡ̈ܐ ܡܐ ܡܢܕܝ ܝܠܗ؟ ܛܐ ܕܝܕܥܚ ܐܚܢܝ ܕܝܠܗ ܛܐ ܪܒܐ، ܐܢܐ ܝܠܗ ܢܘܩܙܐ ܕܣܓܝܐܢܝܐ. ܢܘܩܙܐ ܕܣܓܝܐܢܝܐ، ܣܗܕܐ ܦܝܫܠܗ ܣܗܕ̈ܐ. ܣܗܕܐ ܦܝܫܠܗ ܣܗܕ̈ܐ. ܡܘܚܒ̈ܝ، كلمة ܛܒܐ. كلمة ܛܒܐ. ܛܒܐ ܝܠܗ ܙܩܦܐ، أخير ܕܝܗ ܝܠܗ ܙܩܦܐ، بدون ܝܘܕ ܙܩܦܐ، بدون مقدمة ܕܝܗ ميم، بدون تاو، ܠܝܬ ܒܗ تاو، ܠܝܬ ܒܗ ܝܘܕ ألف، ܠܝܬ ܒܗ، ܐܝܐ ܡܐ ܡܢܕܝ ܝܠܗ؟ ܝܠܗ ܫܠܡܐ. ܒܐܝ حالة ܡܐ ܒܬ ܥܒܕܚ ܐܚܢܝ؟ ܥܕܢܐ ܕܚܙܐ ܠܢ ܙܩܦܐ، ܐܝܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ، ܘܡܬܒܚ ܣܝܡ̈ܐ، ܡܚܒ ܦܝܫܐ ܛܐ ܪܒܐ. ܡܚܒ ܦܝܫܐ ܛܐ ܪܒܐ، ܛܒܐ ܦܝܫܐ ܡܐ ܡܢܕܝ ܡܘܚܒ̈ܝ؟ ܦܝܫܐ ܛܒ̈ܐ. ܡܐ ܥܒܕ ܠܝ؟ ܙܩܦܐ ܥܒܝܕܐ ܠܝ ܙܠܡܐ ܘܡܬܒ ܠܝ ܣܝܡ̈ܐ ܒܪܫܐ ܕܝܗ، ܡܚܒ ܦܝܫܠܗ ܛܐ ܪܒܐ. ܐܘܐ ܝܠܗ ܟܢܘܫܝܐ ܕܟܪܢܝܐ ܫܠܡܐ. ܟܢܘܫܝܐ ܕܟܪܢܝܐ ܫܠܡܐ، ܕܟܢܘܫܝܐ ܕܟܪܢܝܐ ܫܠܡܐ. ܕܐܟܝ ܒܝܕܥܚ ܠܗ؟ ܥܕܢܐ ܕܗܘܝܐ ܙܠܡܐ ܘܣܝܡ̈ܐ ܪܫܐ ܕܝܗ، ܐܘܐ ܝܠܗ ܕܟܪܢܝܐ ܫܠܡܐ. ܐܝܟ كلمة ܣܗܕܐ ܦܝܫܠܗ ܣܗܕ̈ܐ، ܛܒܐ ܦܝܫܠܗ ܛܒ̈ܐ. ܒܬ ܐܙܠܚ ܐܚܢܝ ܠܟܢܘܫܝܐ ܬܪܝܢܐ. ܟܢܘܫܝܐ ܫܠܡܐ ܐܡܪܢ، ܟܢܘܫܝܐ ܫܠܡܐ ܐܝ ܡܩܣܡ ܠܟܢܘܫܝܐ ܕܟܪܢܝܐ ܫܠܡܐ ܘܟܢܘܫܝܐ ܢܩܒܬܢܝܐ ܫܠܡܐ. ܟܢܘܫܝܐ ܕܟܪܢܝܐ ܫܠܡܐ ܘܟܢܘܫܝܐ ܢܩܒܬܢܝܐ ܫܠܡܐ. ܕܝ ܒܕܪܚ ܐܚܢܝ، ܐܘܐ ܝܠܗ جمع مؤنث سالم العربي. ܒܕܪܚ العربي، ܒܬ ܐܡܪܚ ܠܗ جمع مؤنث سالم. جمع مؤنث سالم ܡܐ ܝܘܚ ܩܪܝܐ؟ ܝܘܚ ܩܪܝܐ ܒعربي ܥܕܢܐ ܕܚܙܐ ܠܢ ألف وتاء كسرة ܚܘܬܗ ܕܝܗ، ܐܝܐ ܡܐ ܡܢܕܝ ܝܠܗ؟ ܐܝܐ ܝܠܗ جمع مؤنث سالم. عربي ܒܣܘܪܕܝ ܐܡܪܚ ܠܗ ܟܢܘܫܝܐ ܢܩܒܬܢܝܐ ܫܠܡܐ. ܒܣ ܒܣܘܪܕܝ ܠܐ ܝܠܗ ܗܕܟ. ܥܕܢܐ ܕܚܙܐ ܠܢ تاء ܙܩܦܐ ܠܐܠܦ تاء، تاء ܙܩܦܐ ܠܐܠܦ تاء، ܐܝܐ ܝܠܗ ܡܐ ܡܢܕܝ؟ ܐܝܐ ܝܠܗ ܛܐ ܟܢܘܫܝܐ ܢܩܒܬܢܝܐ ܫܠܡܐ. تاء ܙܩܦܐ ܠܐܠܦ تاء ܝܠܗ ܛܐ ܢܩܒܬܢܝܐ، ܛܐ ܢܩܒܬܢܝܐ. ܘܟܢܘܫܝܐ ܕܟܪܢܝܐ ܫܠܡܐ ܐܝܬܠܢ ܪܒܐ حالات ܛܐ ܕܗܘܝܐ ܟܢܘܫܝܐ ܢܩܒܬܢܝܐ ܫܠܡܐ. ܒܣ المهم أخير ܕܝܗ ܗܘܝܐ تاء ܙܩܦܐ ܠܐܠܦ تاء، ܛܐ ܕܝܕܥܚ ܐܚܢܝ ܐܝܐ ܝܠܗ ܢܩܒܬܢܝܐ ܫܠܡܐ. ܐܝܬܠܢ كلمة ܡܠܟܬܐ. ܡܠܟܬܐ ܝܠܗ ܢܩܒܬܢܝܐ. ܢܩܒܬܢܝܐ ܚܕܢܝܐ ܝܠܗ، ܠܐ ܝܠܗ ܟܢܘܫܝܐ، ܠܐ ܝܠܗ جمع. ܢܩܒܬܢܝܐ ܝܠܗ ܢܩܒܬܢܝܐ. ܡܐܝܟܐ ܝܕܥ ܠܝ ܢܩܒܬܢܝܐ؟ ܩܡ ܕܐܝܐ تاء ܙܩܦܐ ܠܐܠܦ تاء. في حالة ܕܐܝܐ ܡܠܟܬܐ ܝܒܬ ܥܒܕܢ ܠܗ ܛܐ ܪܒܐ، ܡܐ ܒܬ ܥܒܕܢ؟ ܒܣ ܚܕ ܙܩܦܐ ܡܩܕܡ تاء ܡܬܒܢ ܠܗ، ܡܚܒ ܦܝܫܐ ܛܐ ܪܒܐ. ܡܠܟܬܐ، ܥܕܢܐ ܕܚܙܐ ܠܝ ܬܘ ܙܩܦܐ ܒܐܚܝܪ ܕܝܗ ܘܩܕܡ ܡܢܗ ܕܝܗ ܫܠܝܬܐ، ܐܢ ܩܕܡ ܡܢܗ ܕܝܗ ܗܘܝܐ ܙܩܦܐ، ܡܬܒܚ ܚܕ ܘܘ ܡܐ ܒܝܢܐ ܕܝܗ. ܐܢ ܗܘܝܐ ܪܒܨܐ ܝܢ ܚܒܨܐ، ܒܬ ܗܘܚ ܒܕܝܡ ܕܪܣܐ ܕܐܕܝ ܝܢܐ ܠܐ ܡܢܬܐ. ܐܢ ܗܘܝܐ ܪܒܨܐ ܝܢ ܚܒܨܐ، ܐܝܐ ܪܒܨܐ ܝܢ ܚܒܨܐ ܡܫܝ ܦܓܠܐ، ܒܬ ܥܒܕܚ ܠܗ ܙܩܦܐ ܦܝܫܐ ܢܩܒܬܢܝܐ ܫܠܡܐ. ܒܣ ܕܝܗ ܒܬ ܗܘܚ ܐܢܝ ܐܟܐ ܓܘ ܕܪܣܢ. ܥܕܢܐ ܕܚܙܐ ܠܢ ܬܘ ܙܩܦܐ ܠܐܠܦ ܩܕܡ ܡܢ ܕܝܗ ܫܠܝܬܐ، ܐܝܐ ܫܠܝܬܐ ܕܩܕܡ ܬܘ ܒܬ ܥܒܕܚ ܠܗ ܙܩܦܐ ܡܚܒ ܦܝܫܐ ܛܪܒܐ. ܠܝܕܢ ܐܢܐ ܕܐܟܝ ܐܡܪܝ، ܒܣ ܒܬ ܗܘܚ ܚܙܚ ܡܐ ܐܡܪܝ. ܐܝܐ ܕܐܟܝ ܓܢܐ، ܐܝܐ ܡܠܟܬܐ ܕܐܟܝ ܓܢܐ، ܒܣ ܐܡܪܝ ܩܕܡ ܬܘ ܙܩܦܐ ܠܐܠܦܬܐ ܡܬܒܢ ܚܕ ܙܩܦܐ، ܦܝܫܐ ܡܚܕ ܛܪܒܐ. ܡܠܟܬܐ ܦܝܫܐ ܡܠܟܬܐ. ܡܠܟܬܐ ܦܝܫܐ ܡܠܟܬܐ. ܡܠܟܬܐ ܦܝܫܐ ܡܠܟܬܐ. ܒܣ ܡܐ ܥܒܕ ܠܝ؟ ܚܕ ܙܩܦܐ ܡܬܒܐ ܠܝ ܡܩܕܡ ܬܘ ܙܩܦܐ ܠܐܠܦܬܐ، ܡܚܒ ܦܝܫܠܗ ܛܪܒܐ. المهم، ܥܕܢܐ ܕܚܙܐ ܠܢ ܬܘ ܙܩܦܐ ܠܐܠܦܬܐ، ܡܘܚܒ̈ܝ، ܐܝܐ ܝܠܗ ܛܐ مؤنث. ܩܕܡ ܡܢ ܕܝܗ ܐܢ ܗܘܝܐ ܙܩܦܐ، ܐܝܐ ܝܠܗ ܣܓܝܐܢܝܐ. ܐܢ ܗܘܝܐ ܫܠܝܬܐ ܝܠܗ ܚܕܢܝܐ. ܡܠܟܬܐ ܦܝܫܐ ܡܠܟܬܐ. ܡܠܟܬܐ ܦܝܫܐ ܡܠܟܬܐ. ܗܪ ܗܕܟ ܐܝܬܠܢ ܡܘܚܒ̈ܝ ܫܦܝܪܬܐ. ܫܦܝܪܬܐ، ܬܘ ܙܩܦܐ ܠܐܠܦܬܐ ܐܝܐ ܝܠܗ ܐܚܢܝ ܛܐ ܢܩܒܬܢܝܐ ܝܠܗ. ܩܕܡ ܕܐܝܐ ܬܘ ܙܩܦܐ، ܩܕܡ ܡܢ ܕܝܗ ܝܠܗ ܫܠܝܬܐ. ܩܕܡ ܡܢ ܕܝܗ ܝܠܗ ܫܠܝܬܐ. ܡܐ ܒܬ ܥܒܕܚ ܐܚܢܝ؟ ܡܬܒܚ ܐܚܢܝ ܚܕ ܙܩܦܐ ܡܩܕܡ ܬܘ ܙܩܦܐ ܠܐܠܦ. ܘܢܘܩܙܐ ܕܪܝܫ، ܥܕܢܐ ܕܚܙܐ ܠܢ ܡܘܚܒ̈ܝ ܪܝܫ، ܥܒܕܚ ܠܗ ܣܓܝܐܢܝܐ ܒܕܐ ܪܝܫ ܣܝܡ ܡܬܒܚ ܠܗ ܪܝܫܐ ܕܝܢ ܒܕܠ ܕܗܘ ܢܘܩܙܐ ܕܪܝܫ ܦܝܫܝ ܬܪܝ ܢܘܩܙ̈ܐ ܦܝܫܐ. ܕܐܟܝ ܦܝܫܐ ܣܓܝܐܢܝܐ. ܫܦܝܪܬܐ ܡܐ ܦܝܫܐ ܡܘܚܒ̈ܝ؟ ܕܝܗ ܒܬ ܥܒܕܚ ܐܚܢܝ ܫܦܝܪ ܕܐܟܝ ܓܢܐ، ܐܝܐ ܢܘܩܙܐ ܕܪܝܫ ܡܫܝ ܦܓܠܗ، ܒܬ ܥܒܕܚ ܠܗ ܣܝܡܐ ܕܝܠܗ ܕܝܠܗ ܛܪܒܐ، ܘܡܬܒܚ ܙܩܦܐ ܦܝܫܐ ܫܦܝܪܐ. دائما ܐܝܐ ܫܝ ܝܠܗ ܫܠܝܬܐ. دائما ܝܠܗ ܫܠܝܬܐ، ܫܦܝܪܬܐ. ܫܦܝܪܬܐ ܝܗܘܐ ܗܘܐ، ܠܐ ܗܘܐ ܗܘܐ ܫܠܝܬܐ. ܠܐ ܗܘܐ ܗܘܐ ܫܠܝܬܐ، ܐܟܐ ܫܠܐ ܠܗ. ܫܦܝܪܬܐ ܬܘ ܩܫܝܕܐ ܝܠܗ، ܐܟܐ ܦܝܫܠܗ ܫܠܝܬܐ. ܛܐ ܡܐ ܦܝܫܠܗ ܫܠܝܬܐ؟ ܥܕܢܐ ܕܐܝܐ ܙܩܦܐ ܡܬܒܐ ܠܢ، ܐܝܐ رأسا ܒܫܠܝܐ. ܫܦܝܪܬܐ ܬܘ ܝܠܗ ܩܫܝܬܐ. ܫܦܝܪܬܐ ܐܝܐ ܦܝܫܠܗ ܫܠܝܬܐ. ܩܫܝܬܐ ܦܝܫܠܗ ܫܠܝܬܐ. ܩܫܝܬܐ ܦܝܫܠܗ ܫܠܝܬܐ. ܡܐ ܥܒܕ ܠܢ؟ ܚܕ ܙܩܦܐ ܡܬܒܐ ܠܢ ܩܕܡ ܡܢ ܕܝܗ، ܘܐܝܕܐ ܠܢ ܣܝܡܐ، ܫܦܝܪܬܐ ܦܝܫܠܗ ܫܦܝܪܬܐ. ܫܦܝܪܬܐ ܦܝܫܠܗ ܫܦܝܪܬܐ. ܡܘܚܒ̈ܝ، ܕܝܗ ܒܬ ܗܘܚ ܐܚܢܝ ܐܡܪܢܝ ܣܓܝܐܢܝܐ ܐܢ ܦܠܚ ܠܐܪܒܥܐ ܙܢܝܐ. ܣܓܝܐܢܝܐ ܐܡܪܢ ܐܢ ܦܠܚ ܠܐܪܒܥܐ ܙܢܝܐ. ܘܩܕܡܝܬܐ ܐܡܪܢ ܟܢܘܫܝܐ ܫܠܡܐ. ܘܬܪܝ ܕܐܡܪܚ ܐܚܢܝ ܟܢܘܫܝܐ ܬܪܝܥܐ. ܟܢܘܫܝܐ ܬܪܝܥܐ، ܐܘܐ ܝܠܗ ܙܢܝܐ ܕܬܪܝ ܕܣܓܝܐܢܝܐ. جمع تكسير، ܐܢܐ ܝܡܪܚ ܠܗ، ܝܡܪܚ ܠܗ جمع تكسير. جمع تكسير ܡܘܚܒ̈ܝ، ܐܕܐ ܐܚܢܝ جمع تكسير ܟܘ ܩܢܘܢܐ ܠܝܬ ܠܗ، ܟܘ قاعدة ܠܝܬ ܠܗ، ܕܐܙܠܬ ܒܕܝܗ ܕܐܟܝ ܕܐܝܐ ܕܐܡܪ ܙܩܦܐ ܒܬ ܥܒܕܬ ܙܠܡܐ ܘܡܬܒܬ ܣܝܡܐ ܘܡܚܒ ܦܝܫܐ ܛܪܒܐ. ܐܝܐ ܩܕܡ ܙܩܦܐ ܡܬܒ، ܩܕܡ ܬܘ ܙܩܦܐ ܠܐܠܦ ܡܬܒܬ ܙܩܦܐ، ܦܝܫܐ ܡܚܕ ܛܪܒܐ. ܐܢ ܪܒܨܐ ܒܬ ܥܒܕܚ ܠܗ ܚܒܨܐ ܘܡܬܒܚ ܙܩܦܐ ܦܝܫܐ ܛܪܒܐ. ܝܢ ܚܒܨܐ ܒܡܫܝ ܦܓܠܗ ܘܡܬܒܚ ܠܗ ܙܩܦܐ ܦܝܫܐ ܗܢܐ. ܐܢ ܚܙܐ ܠܢ ܩܕܡ ܡܢ ܕܝܗ ܙܩܦܐ ܡܬܒܚ ܚܕ ܘܘ ܡܐ ܒܝܢ ܕܝܗ. ܒܣ ܐܝܐ ܠܝܬ ܠܗ ܚܕ قاعدة ܡܘܚܒ̈ܝ، ܟܢܘܫܝܐ ܬܪܝܥܐ ܟܘ قاعدة ܠܝܬ ܠܗ. تغيير ܒܬ ܐܬܝܐ بداية ܕܝܗ، ܒܬ ܐܬܝܐ وسط ܕܝܗ، ܒܬ ܐܬܝܐ نهاية ܕܝܗ، ܒܬ ܐܬܝܐ ܒܙܘܥܐ، ܒܬ ܐܬܝܐ ܫܘܓܠܦܐ ܒܙܘܥܐ، ܒܟܠ ܚܕ ܡܢܕܝ ܒܬ ܐܬܝܐ. ܠܐ ܡܨܚ ܐܚܢܝ ܡܬܒܚ ܠܗ ܚܕ قاعدة ܕܐܟܝ ܐܡܪܚ ܐܚܢܝ ܐܘܐ ܝܠܗ ܡܟܣ ܓܢܗ ܗܕܟܐ ܕܐܡܪܚ ܠܗ ܒܬ ܥܒܕܚ ܠܗ ܗܢܐ. ܠܝܬ ܠܗ ܚܕ قاعدة ܕܐܙܠܚ ܒܕܝܗ ܝܠܗ تبديل ܕܝܗ ܡܢ ܪܫܐ ܝܢ ܦܠܓܐ ܝܢ ܚܠܨܘܬܐ ܝܢ ܡܢ ܙܘܥܐ ܒܬ ܐܙܠܢ ܒܕܘܠܗ. ܐܝܬܠܢ كلمة ܫܦܝܐ ܡܘܚܒ̈ܝ. ܫܦܝܐ. ܫܦܝܐ ܝܠܗ ܚܕܢܝܐ. ܒܬ ܥܒܕܢ ܠܗ ܣܓܝܐܢܝܐ، ܠܐ ܡܨܢ ܥܒܕܢ ܠܗ ܠܐ ܢܩܒܬܢܝܐ ܘܠܐ ܕܟܪܢܝܐ ܫܠܡܐ. ܒܣ ܫܦܝܐ ܝܠܗ ܚܕܢܝܐ، ܝܦܢ ܕܥܒܕܢ ܠܗ ܣܓܝܐܢܝܐ، ܒܡܐ ܐܘܪܚܐ ܒܬ ܥܒܕܢ ܠܗ؟ ܬܪܝܥܐ، ܬܪܝܥܐ، ܟܢܘܫܝܐ ܬܪܝܥܐ، ܟܢܘܫܝܐ ܬܪܝܥܐ. ܐܝܬܠܗ ܚܕ ܩܢܘܢܐ؟ ܠܝܬ ܠܗ ܡܘܚܒ̈ܝ ܩܢܘܢܐ. ܫܦܝܐ ܦܝܫܐ ܫܦܝܐ، ܚܙܝ ܡܐܝܟܐ تغيير. ܫܦܝܐ. ܝܐ. ܫܦܝܐ. تغيير ܡܐ ܥܒܕ ܠܝ؟ ܦܬܚܐ ܩܕܡܝܬܐ ܢܦܠܐ ܠܝ ܠܦܬܚܐ ܬܪܝ ܘܦܝܫܠܗ ܫܦܝܐ ܛܪܒܐ. ܫܦܝܐ ܦܝܫܠܗ ܫܦܝܐ. ܫܦܝܐ ܦܝܫܠܗ ܫܦܝܐ. ܐܝܟܐ ܩܢܘܢ؟ ܕܐܟܝ ܩܢܘܢ؟ ܠܝܬ ܠܗ، ܠܝܕܢ. ܗܪ ܛܡ ܟܣ ܓܢܝ ܥܒܝܕܐ ܠܝ. ܒܣ ܦܠܛ ܠܗ ܕܪܣ. ܐܝܬܠܢ كلمة ܕܚܘܝܐ. كلمة ܕܚܘܝܐ. كلمة ܕܚܘܝܐ، ܒܕ ܥܒܕܢ ܠܗ ܣܓܝܢܐ، ܕܐܬܢ ܚܕ قاعدة، ܠܝܬ ܠܗ قاعدة. ܡܙܝܕܢ ܙܠܡܐ، ܡܙܝܕܢ ܙܩܦܐ، ܡܙܝܕܢ ܦܬܚܐ، ܡܙܝܕܢ ܚܒܨܐ، ܟܠ ܡܢܕܝ ܠܝܬ ܠܗ قاعدة. ܒܣ ܚܘܝܐ ܦܝܫܐ ܚܘܘܬܐ. ܚܘܝܐ ܦܝܫܐ ܚܘܘܬܐ. ܚܕܢܝܐ ܦܝܫܠܗ ܣܓܝܐܢܝܐ ܬܪܝܥܐ. ܦܝܫܠܗ ܣܓܝܐܢܝܐ ܬܪܝܥܐ. ܫܦܝܐ ܦܝܫܠܗ ܫܦܝܐ. ܚܘܝܐ ܦܝܫܠܗ ܚܘܘܬܐ. تغيير ܐܝܟܐ ܗܘܐ ܠܗ؟ ܠܝܕܢ. ܚܕ ܙܩܦܐ ܘܟܠܗ تغيير ܡܦܠܓܐ ܕܝܗ، ܟܠܗ ܡܦܠܓܐ ܕܝܗ ܩܡ ܥܒܕܢ ܠܗ، ܡܚܐ ܘܗܕܟ ܟܠܗ ܩܡ ܥܒܕܢ ܠܗ تغيير. ܕܐܟܝ قاعدة؟ ܟܘ قاعدة ܠܝܬ ܠܗ. ܗܕܟܐ ܡܟܣ ܗܢܐ ܓܢܗ، ܡܟܣ ܓܢܗ. ܟܬܒܐ ܐܚܢܝ ܙܥܘܪܬܐ. كلمة ܙܥܘܪܬܐ. كلمة ܙܥܘܪܬܐ. كلمة ܙܥܘܪܬܐ ܦܝܫܐ ܙܥܘܪܝܬܐ. كلمة ܙܥܘܪܬܐ ܦܝܫܠܗ ܙܥܘܪܝܬܐ. كلمة ܙܥܘܪܬܐ ܦܝܫܠܗ ܙܥܘܪܝܬܐ. تغيير ܙܐ، تغيير ܠܐ ܡܩܡܐ، ܐܝܢܐ ܒأخير ܕܝܗ، وسط ܕܝܗ ܦܝܫܠܗ تغيير. ܐܝܐ تغيير ܐܝܟܐ ܦܝܫܠܗ؟ تغيير ܦܝܫܠܗ ܒܚܪܬܐ ܕܝܗ. ܐܝܐ تغيير ܐܝܟܐ ܦܝܫܠܗ؟ ܦܝܫܠܗ ܒܦܠܓܐ ܕܝܗ. ܝܥܢܝ ܟܠ ܚܕ تغيير ܕܐܬܐ ܠܘܟ ܡܢ بداية ܕܝܗ، ܝܢ ܕܐܬܝܐ ܠܘܟ نهاية ܕܝܗ، ܝܢ ܕܐܬܝܐ وسط، ܝܢ ܕܐܬܝܐ ܠܘܟ ܒܙܘܥܐ. ܐܝܐ ܩܕܡܝܬܐ ܒܙܘܥܐ ܗܘܐ ܠܗ ܐܢܐ. ܕܐܬܐ ܐܚܢܝ كلمة ܐܚܪܬܐ ܙܥܘܪܬܐ ܦܝܫܠܗ ܙܥܘܪܝܬܐ. ܙܥܘܪܬܐ ܦܝܫܠܗ ܙܥܘܪܝܬܐ. ܐܝܬܠܢ ܚܕ قاعدة ܕܐܣܚ ܒܕܝܗ؟ ܠܐ، ܠܐ، ܟܘ قاعدة ܠܝܬܠܢ ܒܕܝܗ. ܒܣ ܗܕܟܐ ܦܝܫܠܗ، ܐܡ ܗܕܟ ܝܡܪܚ ܠܗ ܬܪܝܥܐ، جمع تكسير. ܗܪ ܗܕܟ ܐܝܬܠܢ كلمة ܡܠܬܐ. كلمة ܡܠܬܐ ܝܠܗ ܚܕܢܝܐ. ܕܥܒܕܢ ܠܗ ܣܓܝܐܢܝܐ ܦܝܫܐ ܡܠܐ. ܡܠܬܐ ܦܝܫܐ ܡܠܐ. ܡܠܐ. ܚܙܝ تغيير، ܟܡܐ تغيير ܦܝܫܠܗ ܓܘ ܕܝܗ. ܡܠܬܐ ܟܐ ܝܠܗ ܘܡܠܐ ܟܐ ܝܠܗ. ܒܣ ܡܐ ܡܢܕܝ؟ ܐܝ ܒܬ ܐܬܝܐ ܦܝܫܐ ܣܓܝܐܢܝܐ، ܣܓܝܐܢܝܐ. ܡܐ ܣܓܝܐܢܝܐ ܒܬ ܐܬܝܐ؟ ܦܝܫܐ ܟܢܘܫܝܐ ܬܪܝܥܐ. ܟܢܘܫܝܐ ܬܪܝܥܐ، ܠܝܬ ܠܗ ܚܕ قاعدة ܕܐܣܚ ܒܕܝܗ. إذن ܕܐܟܝ ܒܬ ܐܙܠ تبدي؟ ܒܬ ܐܙܠ ܡܢ بداية ܕܝܗ، ܝܢ ܡܢ ܦܠܓܘܬܐ ܕܝܗ، ܝܢ ܚܠܨܘܬܐ ܕܝܗ، ܝܢ ܒܬ ܐܙܠ ܫܘܚܠܦܐ ܒܙܘܥܐ. ܫܘ ܙܘܥܐ. ܕܐܟܝ ܕܐܢܐ كلمات، ܫܦܝܐ ܦܝܫܠܗ ܫܦܝܐ، ܚܘܝܐ ܦܝܫܠܗ ܚܘܘܬܐ، ܙܥܘܪܬܐ ܦܝܫܠܗ ܙܥܘܪܝܬܐ، ܘܗܪ ܗܕܟ ܡܠܬܐ ܦܝܫܠܗ ܡܠܐ. ܗܪ ܗܕܟ ܦܝܫܠܗ ܡܠܐ. ܡܢܕܪܫ ܕܪܚܢܝ ܣܓܝܐܢܝܐ ܐܡܪܢ ܐܝ ܡܦܠܚ ܠܐܪܒܥܐ ܙܢܝܢ، ܘܩܕܡܝܐ ܐܡܪܢ ܟܢܘܫܝܐ ܫܠܡܐ، ܘܬܪܝ ܐܡܪܢ ܟܢܘܫܝܐ ܬܪܝܥܐ، ܘܕܝܗ ܒܬ ܐܙܚܢܝ ܠܬܠܬܐ ܟܢܘܫܝܐ ܕܘܣܝܪܘܬܐ. ܟܢܘܫܝܐ ܕܘܣܝܪܘܬܐ ܒܥܪܒܝ ܝܐܡܪܝ ܠܗ جمع القلة، ܝܥܢܝ ܟܡ، ܡܢ ܟܡܐ؟ ܡܢ 2 ܗܠ 10. جمع القلة ܐܘ ܟܢܘܫܝܐ ܕܘܣܝܪܘܬܐ ܗܘ ܕܡܫܘܥܒܕܐ ܥܠ 2 ܠ10. ܗܘ ܕܝܕܥ ܛܡܐ ܡܢܕܝ، ܝܕܥ ܡܢ 2 ܠ10. ܡܢ 2 ܠ10. ܗܘ ܕܡܫܘܥܒܕܐ ܥܠ 2 ܠ10. ܡܢ 2 ܠ10. ܐܘܐ ܟܢܘܫܝܐ ܝܕܥ ܡܢ 2 ܗܠ 10. ܝܥܢܝ ܚܕ ܠܐ ܗܘܝܐ، ܟܢܘܫܝܐ ܕܘܣܝܪܘܬܐ ܚܕ ܠܐ ܗܘܝܐ. ܒ10 ܘܥܠܘܠ ܓܝ ܠܐ ܗܘܝܐ، ܝܥܢܝ ܒܣ ܡܢ ܟܡܐ؟ 2 ܠ10. ܐܘܐ ܝܐܡܪܚ ܠܗ ܡܐ ܡܢܕܝ؟ ܝܐܡܪܚ ܠܗ ܟܢܘܫܝܐ ܕܘܣܝܪܘܬܐ. ܕܐܟܝ كلمة ܠܒܐ، ܡܘܚܒ̈ܝ. كلمة ܠܒܐ. كلمة ܠܒܐ، ܝܡܨܚ ܐܡܪܚ ܠܗ ܕܐܟܝ ܕܟܪܢܝܐ ܫܠܡܐ ܦܝܫܐ ܠܒܐ. ܛܡܐ ܙܩܦܐ ܒܬ ܥܒܕܚ ܠܗ ܙܠܡܐ، ܘܡܬܒܚ ܢܝ ܣܝܡܐ ܪܫܐ ܕܝܗ ܦܝܫܐ ܡܚܕ ܛܪܒܐ. ܝܥܢܝ ܕܝܗ ܟܢܘܫܝܐ ܕܘܣܝܪܘܬܐ ܘܟܢܘܫܝܐ ܕܟܪܢܝܐ ܫܠܡܐ ܝܠܗ ܗܪ ܕܐܟܝ ܚܕܕܐ. ܚܕܢܝܐ، ܣܓܝܐܢܝܐ ܡܢ ܕܠܒܐ ܡܐ ܦܝܫܐ؟ ܦܝܫܐ ܠܒܐ. ܒܣ ܐܟܐ ܡܐ ܒܬ ܐܡܪܚ ܠܗ؟ ܟܢܘܫܝܐ ܕܒܨܝܪܘܬܐ. ܒܣ ܐܢ ܐܡܪܢ ܗܡܬܚܐ ܠܒܐ، ܐܝܐ ܦܝܫܠܗ ܟܢܘܫܝܐ ܢܘܟܪܝܐ ܫܠܡܐ. ܐܢ ܐܡܪܢ ܠܒܐ، ܐܝܐ ܦܝܫܠܗ ܡܐ ܡܢܕܝ؟ ܐܝܐ ܦܝܫܠܗ ܚܕܢܝܐ. ܦܝܫܠܗ ܚܕܢܝܐ. ܒܣ ܡܐ ܒܬ ܝܕܥܢ ܡܢ خلال ܦܬܓܡܐ ܕܐܡܪ ܬܪܝܢ ܠܒ̈ܐ، ܐܪܒܥܐ ܠܒ̈ܐ، ܬܡܢܝܐ ܠܒ̈ܐ، ܬܫܥܐ ܠܒ̈ܐ، 10 ܠܒ̈ܐ. ܒܣ ܡܢ 10 ܘܥܠܘܠ ܠܐ، ܒܟܠܐ ܐܚܢܝ ܒܬ ܐܬܝܐ ܠܢ ܚܕܐ ܐܚܪܬܐ. ܕܝܗ ܐܟܐ ܒܬ ܡܨܚ ܐܡܪܚ ܐܚܢܝ ܫܒܥܐ ܠܒ̈ܐ، ܬܫܥܐ ܠܒ̈ܐ. ܐܟܐ ܒܣ ܒܬ ܐܬܝܐ ܠܢ ܡܢ ܟܡܐ؟ ܐܬܝܐ ܠܢ ܡܢ 2 ܠ10، ܡܢ ܕܡܢܝܢܐ ܝܠܗ ܕܪܫܐ ܕܝܢ ܡܐ ܡܢܕܝ؟ ܡܢܝܢܐ ܕܟܢܘܫܝܐ ܕܫܡܗ̈ܐ. ܒܬ ܐܬܚ ܐܚܢܝ ܝܘܡܐ، ܡܘܚܒ̈ܝ، كلمة ܝܘܡܐ. ܝܘܡܐ. كلمة ܝܘܡܐ ܝܠܗ ܚܕܢܝܐ. كلمة ܝܘܡܐ ܝܠܗ ܚܕܢܝܐ. ܒܬ ܥܒܕܢ ܠܗ ܣܓܝܐܢܝܐ، ܦܝܫܐ ܡܐ ܡܢܕܝ ܡܘܚܒ̈ܝ؟ ܦܝܫܐ ܝܘܡܐ. ܐܝܐ ܝܘܡܐ ܝܠܗ ܟܢܘܫܝܐ ܕܟܪܢܝܐ ܫܠܡܐ. ܒܣ ܐܢ ܐܡܪܢ ܬܪܝܢ ܝܘܡܐ، ܬܠܬܐ ܝܘܡܐ، ܫܒܥܐ ܝܘܡܐ، ܬܫܥܐ ܝܘܡܐ، ܐܝܐ ܡܐ ܦܝܫܐ ܠܝ؟ ܦܝܫܐ ܠܝ ܟܢܘܫܝܐ ܕܒܨܝܪܘܬܐ. ܟܢܘܫܝܐ ܕܒܨܝܪܘܬܐ، ܐܝܐ ܝܘܡܐ ܦܝܫܐ ܠܝ ܟܢܘܫܝܐ ܕܒܨܝܪܘܬܐ. ܗܪ ܗܕܟ ܐܝܬܠܢ ܐܝܕܐ. ܐܝܕܐ ܦܝܫܐ ܡܐ ܡܢܕܝ ܡܘܚܒ̈ܝ؟ ܦܝܫܐ ܐܝܕܐ. ܐܝܕܐ ܦܝܫܐ ܐܝܕܐ. ܚܡܫܐ ܐܝܕܐ. ܫܒܥܐ ܐܝܕܐ. ܘܝܠܗ ܐܚܪܗ ܐܝܐ ܒܐܝܐ حالة ܝܕܥܐ ܠܢ ܡܢ ܡܢܝܢܐ ܡܢ 2 ܠ10، ܐܝܐ ܒܩܪܚ ܠܗ ܡܐ ܡܢܕܝ؟ ܒܩܪܚ ܠܗ ܟܢܘܫܝܐ ܕܒܨܝܪܘܬܐ. ܟܢܘܫܝܐ ܕܒܨܝܪܘܬܐ. ܒܬ ܐܬܚ ܐܚܢܝ ܠܐܚܪܝܬܐ ܝܠܗ ܟܢܘܫܝܐ ܕܝܬܝܪܘܬܐ. ܐܝ ܟܢܘܫܝܐ ܕܝܬܝܪܘܬܐ ܡܐܝܟܐ ܝܕܥ ܠܗ؟ ܐܡܪܢ ܣܓܝܐܢܝܐ ܡܬܦܠܚ ܠܐܪܒܥܐ ܙܢܝܢ. ܟܢܘܫܝܐ ܫܠܡܐ، ܟܢܘܫܝܐ ܬܪܝܥܐ، ܟܢܘܫܝܐ ܕܒܨܝܪܘܬܐ، ܘܕܐܪܒܥܐ ܒܬ ܐܬܚ ܐܚܢܝ ܟܢܘܫܝܐ ܕܝܬܝܪܘܬܐ. ܟܢܘܫܝܐ ܕܝܬܝܪܘܬܐ ܡܥܢܝܐ ܕܝܗ ܒܥܪܒܝ ܡܘܚܒ̈ܝ ܝܠܗ جمع الكثرة. جمع الكثرة ܡܥܢܝܐ ܕܝܗ ܡܐ ܡܢܕܝ ܝܠܗ؟ ܗܘ ܕܡܫܘܕܥ ܥܠ 10، ܥܠ ܝܬܝܪ ܡܢ 10. ܗܘ ܕܡܫܘܕܥ ܥܠ ܝܬܝܪ ܡܢ 10. ܗܘ ܕܐܬܐ ܠܢ ܡܢ 10 ܘܥܠܘܠ ܝܠܗ ܡܢ نهاية، ܝܥܢܝ ܒܥܣܪܝܝܐ ܘܡܐܝܐ ܘܐܠܦܝܐ ܘܡܠܝܘܢܐ وإلى آخره. ܐܘܐ ܝܡܪܚ ܠܗ ܡܐ ܡܢܕܝ ܝܠܗ؟ ܟܢܘܫܝܐ ܕܝܬܝܪܘܬܐ، ܗܘ ܕܡܫܘܕܥ ܥܠ ܝܬܝܪ ܡܢ 10. ܝܬܝܪ ܡܢ 10. ܝܥܢܝ 11 ܘܥܠܘܠ ܡܢܗ ܕܝܗ. ܕܝܗ ܒܬ ܐܬܚ ܗܪ نفس مثال. كلمة ܠܒܐ ܦܝܫܐ ܠܒܘ̈ܬܐ. ܠܒܐ ܦܝܫܐ ܠܒܘ̈ܬܐ ܡܘܚܒ̈ܝ. ܠܒܐ ܦܝܫܐ ܠܒܘ̈ܬܐ. ܠܒܐ ܦܝܫܐ ܠܒܘ̈ܬܐ. ܐܝܐ ܠܒܐ ܕܟܪܢܝܐ ܝܠܗ ܡܘܚܒ̈ܝ. ܒܣ ܠܒܘ̈ܬܐ ܦܝܫܠܗ ܢܩܒܬܢܝܐ. ܛܡܐ ܕܝܕܥܚ ܐܢ ܝܠܗ ܟܢܘܫܝܐ ܕܝܬܝܪܘܬܐ. ܒܣ ܐܝܐ ܡܢ خلال ܦܬܓܡܐ 11 ܠܒܘ̈ܬܐ. ܐܢ ܠܐ ܐܡܪܚ ܐܢ 11، ܐܝܐ ܠܒܐ ܦܝܫܐ ܠܒܐ، ܠܐ ܦܝܫܐ ܠܒܘ̈ܬܐ. ܠܒܐ ܕܐܟܝ ܦܝܫܐ ܠܒܘ̈ܬܐ؟ ܒܣ ܡܢ خلال ܐܢ ܝܕܥ ܠܗ ܡܢ ܟܢܫܐ ܬܪܝܥܐ، ܡܢ ܕܡܢܝܢܐ ܡܢ 11 ܥܠܘܠ، ܠܒܐ ܠܐ ܦܝܫܐ ܠܒܐ، ܦܝܫܐ ܠܒܘ̈ܬܐ. ܕܟܪܢܝܐ ܦܝܫܐ ܢܩܒܬܢܝܐ ܕܐܟܝ؟ ܒܣ ܐܝܐ ܡܐ ܡܢܕܝ؟ ܕܦܝܫܐ ܟܢܘܫܝܐ ܕܝܬܝܪܘܬܐ، ܐܝܐ ܒܬ ܐܬܝܐ ܡܢ خلال ܕܡܢܝܢܐ. 11 ܠܒܘ̈ܬܐ، 11 ܠܒܘ̈ܬܐ. ܝܘܡܐ ܦܝܫܐ ܝܘܡܬܐ. ܝܘܡܐ ܦܝܫܐ ܝܘܡܬܐ. ܐܝܕܐ ܦܝܫܐ ܐܝܕܝܐ. ܐܝܕܐ ܦܝܫܐ ܐܝܕܝܐ. ܐܝܕܐ ܦܝܫܐ ܐܝܕܝܐ. ܡܘܚܒ̈ܝ، ܕܝܗ ܒܬ ܐܬܚ ܐܚܢܝ ܠشعر. ܕܝܗ ܒܬ ܐܬܚ ܐܚܢܝ ܠشعر ܫܒܩ ܩܪܚ ܠܗ، ܠܐܢܝ ܩܡ ܕܐܢ ܦܪܩܐ ܝܠܗ ܓܒܝܬܐ ܡܢ ܡܡܪܐ ܕܡܠܦܢܐ ܦܬܐ ܕ15. ܓܒܝܬܐ ܡܢ ܡܡܪܐ ܕܡܠܦܢܐ. ܡܠ ܡܪ ܠܢ شعر ܘܠܗܝܒ ܠܢ ܕܐܡܪ ܟܬܘ ܠܘܟܬܐ، ܟܬܘ ܚܡܫܐ ܒܬ̈ܐ ܡܢ ܡܫܘܚܬܐ ܕܡܓܒܝܬܐ، ܡܢ ܡܡܪܐ ܕܡܠܦܢܐ، ܕܐܕܐ ܕܐܝܐ ܝܦܠܐ ܦܬܐ ܐܫܬܐ ܒܬ̈ܐ ܡܢܗ ܫܫܬܐ درجات ܝܠܗܝ. ܠܝܬ ܩܘܠܬܐ ܕܠܐ ܩܘܡܐ ܐܠܐ ܦܘܕܐ ܕܠܫܢܐ، ܘܠܐ ܡܚܘܬܐ ܕܠܐ ܐܣܝܘܬܐ ܐܠܐ ܡܡܠܠܐ ܕܣܦܘ̈ܬܐ. ܒܝܫܐ ܡܚܘܬܐ ܕܠܫܢܐ ܡܢ ܡܚܘܬܐ ܕܨܘܨܝܪܐ، ܕܠܗܠܢ ܡܐܣ̈ܐ ܣܡܐ ܘܠܗܝ ܠܐ ܐܝܬ ܐܣܝܘܬܐ. ܥܘܒܐ ܡܓܙܝܐ ܘܝܒܝܫܐ ܡܚܫܒܬܐ ܕܓܘܝܢܢܐ، ܘܠܒܐ ܟܠܗܘܢ ܝܘܡܬ̈ܐ ܪܢܐ ܒܫܢܬܐ ܘܒܛܠܢܐ. ܗܠ ܠܐܟܐ مطلوب ܝܠܗ ܡܢܘܟ ܛܠܝܦܐ. ܡܓܒܝܬܐ ܡܢ ܡܡܪܐ ܕܡܠܦܢܐ. ܠܝܬ ܩܘܠܬܐ ܕܠܐ ܩܘܡܐ ܐܠܐ ܦܘܕܐ ܕܠܫܢܐ، ܘܠܐ ܡܚܘܬܐ ܕܠܐ ܐܣܝܘܬܐ ܐܠܐ ܡܡܠܠܐ ܕܣܦܘ̈ܬܐ. ܒܝܫܐ ܡܚܘܬܐ ܕܠܫܢܐ ܡܢ ܡܚܘܬܐ ܕܨܘܨܝܪܐ، ܕܠܗܠܢ ܡܐܣ̈ܐ ܣܡܐ ܘܠܗܝ ܠܐ ܐܝܬ ܐܣܝܘܬܐ. ܥܘܒܐ ܡܓܙܝܐ ܘܝܒܝܫܐ ܡܚܫܒܬܐ ܕܓܘܝܢܢܐ، ܘܠܒܐ ܟܠܗܘܢ ܝܘܡܬ̈ܐ ܪܢܐ ܒܘܫܬܐ ܘܒܛܠܢܐ. ܡܘܚܒ̈ܝ، ܕܝܗ ܒܬ ܐܬܚ ܠܚܘܬܡܐ ܕܐܗܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.